ກັບບ່າວສະເໜີມາແລ້ວເນາະ ແບກໍຈະໃຫ້ເຫັນເຖິງໂປຣແກຣມທີ່ກຳລັງພັດທະນາເປັນໂປຣແກຣມຮ້ານຂອງເຮົານີ້ເນາະ. ກໍນີ້ວັນນີ້ໃຊ້ເປັນວັນແລກແຫຼະນະ ບ່າວນະ ເຖິງຕໍ່ໄປຈະຂຶ້ນໜ້າຈໍຂ້າງໜ້າເລີຍ ເຖິງທີ່ນີ້ເຮົາສາມາດທີ່ຈະເຂົ້າໄປແລວ່າລູກຄ້າຍັງໃຄມັ່ງ ລົດລູກຄ້າມາ ອັນນີ້ມັນປະຫວັດມັນເຄີຍທຳອະໄລມັ່ງ ກໍມັນຈະມີສະເໜີໃບງານ ແລ້ວກໍໜ້າສິນຄ້າເນີ້ຍ ບ່າວຈະເຫັນເລີຍວ່າອະໄລເທົ່າໃດ ຈະສະໄລແລໄດ້ເລີຍ ວ່າອະໄລເທົ່າໃດ ຫຼືວ່າຄົ້ນຫາໄດ້ເລີຍ. ຖ້າຢາກໄດ້ລູກປືນກໍຄົ້ນຫາຄຳວ່າລູກປືນໄດ້ປະນີ້ໄດ້ເລີຍ. ຕໍ່ໄປຈະເປັນລະບົບທີ່ວ່າມັນຊັດເຈນ ເປັນລະບົບຄອມ ດຽວຈະຕໍ່ໄປຈໍຂ້າງໜ້າໃຫ້ມັນເປັນໜ້າສຳຜັດ. ຄ່າລູກປືນນີ້ລາຄາຂາຍຢູ່ເທົ່າໃດ ໜ້າຮ້ານມັນຈະຂຶ້ນໝົດ ເຖິງຄ່າບໍລິການມີອະໄລ ຄ່າລາກລົດເທົ່າໃດ ຄ່າແຮງເທົ່າໃດ ເຮົາຍື່ນສະເໜີລູກຄ້າຕົງນັ້ນໄດ້ເລີຍ. ເພາະວ່າລູກຄ້າມາແລ ເຮົາກົດໃຫ້ແລ ຫຼືວ່າອາດຈະມີແທັບເລັດອັນໜຶ່ງ ດຽວຈະຈັດໃຫ້ເນາະ. ເຖິງສະຕັອກຍັງ ຫຼືວ່າເຮົາມາຍຢູ່ຕອນນີ້ກໍຍັງໄດ້ເຫັນໝົດ. ມັນຈະມີໜ້າຂອງລູກຄ້າ ຕົງນີ້ຄືໜ້າຂອງບັນຊີເຂົາເຫັນໝົດ ແຕ່ວ່າໜ້າລູກຄ້າມັນບໍ່ເຫັນລາຍການຍອດເງິນອະໄລ. ເຖິງນັ້ນກໍດຽວຈັດການໃຫ້ເລື່ອງນີ້ ແຕ່ວ່າຊ່ວງນີ້ນັ້ນຄືອາດຈະໃຫ້ນີ້ ປຣິ້ນອອກມາຈາກອັນນີ້ແຫຼະ ປຣິ້ນໜ້າຈໍອັນນີ້ອອກໄປໃຫ້ໄດ້ກ່ອນ. ແຕ່ວ່າຕໍ່ໄປນີ້ກໍຄືເຮົາສາມາດທີ່ຈະແລຜ່ານມືຖືໄດ້ເລີຍ ກົດແລໃນມືຖືເຮົາເອງກໍໄດ້ ຫຼືວ່າຈະກົດໃນ ໃຊ້ຄອມ ຫຼືວ່າແທັບເລັດ. ຕໍ່ໄປເຮົາຈະມີລາຍການພວກນີ້ຢູ່ ເຊິ່ງສາມາດໃຊ້ງານໄດ້. ອັນນີ້ກໍເປັນໂປຣແກມຮ້ານທີ່ແບກັບຊູອີກຳລັງພັດທະນານະ. ໃນບ່າວຕັ້ງຄຳຖາມນີ້ກໍໃຫ້ແລສະຕໍ່ແລ້ວເນາະ. ຂອບຄຸນບ່າວມາກທີ່ຊ່ວຍກັນພັດທະນາ.